ารู้ดีนี้นัดท่องชาวคุณเนี่ยมีลาเซลีเนี่ยนี่นี่ยังอุ้มอยู่อาจารย์นิลันตามนิวิมานโรมานัสตุงยิมยาวปุระดินาตินาดีนี้นับสมนิพิปาร์เองจันรู้ดีตินามาจันรู้ลีลาเกียร์ตินยุเกียร์เร่ธรรมะดีตินามเนี่ยเนาะพิจารณ์ขจารมเร่เตียรอมยาหูอะกุลีลายะสิบุยาสิบุยาเราจนรู้อะกุนอกซงเบมณีอาทิลีลาเรเทมาจนรู้ดุดุเรเนาะพุทธุเซนไดพุทธุเซนลูกขอเรลูดาไดลูดาไดอิตังดามาสวยกันนี้เรงาสวยเนาะอัตตเดฐิตะกายาเดฐิสวยอสวยအဲ့ဒီအစွဲရည်တဲ့ရှိနေတယ်ဆိုတာကိုဒီဒေသနာမှာမှဖေးဖေးချာချာနားလည်အောင်ရှင်းပြတာပါเนาะအဲ့ဒီအစွဲရည်ဟာတဲ့ဒီလိုစွဲကတ်နေခြင်းကြောင့်အခုရှင်းပြခဲ့တဲ့အကြောင်းညာများမှာငါဆိုတော့ငါရှိလို့ငါနဲ့တွဲဖဲပြီးတော့ငါပိုင်းလို့ခေါ်တဲ့เนาะငါဤပိုင်းဆိုင်မှုတွေရှိနေတာတဲ့เนาะအဲ့ဒီငါပိုင်ဆိုင်တဲ့တဘာဝတရားတွေထဲမှာဝိတုပစ္စည်းတွေလည်းငါပိုင်တယ်လို့ဆိုရယ်เนาะပြီးတော့ပုဂ္ဂိုလ်တွေကိုလည်းပဲငါပိုင်တယ်လို့ဆိုရယ်ပြီးတော့မိမိရဲ့ဂုဏ်တရားတွေကိုလည်းပဲငါပိုင်တယ်လို့ဆိုရယ်အဲ့ဒီအစွဲတွေဟာတဲ့เนาะမိမိတို့နေ့စဉ်နဲ့အမျှပြုမှုလုပ်ကိုင်နေတဲ့ကာယကံဝစီကံမနောကံ၃ပါးတို့ကိုဟောဒီအစွဲတွေကအုတ်စီးချုပ်ကင်ပြီးလှုပ်ခိုင်းတော့ကာယကံဝစီကံမနောကံတွေဟာတဲ့ဘာနဲ့တွဲပြီးလှုပ်မိတာတို့ဆိုအစွဲကြောင့်ငါအစွဲကြောင့်ဖြစ်ပေါ်လာတဲ့ပါတယ်တို့တွဲတာတတ်မဲ့မှုလောဘနော်အေးအဲ့တော့ဒီငါအစွဲကနော်ကာယကံမှုဝစီကံမှုမနောကံမှုဆိုတဲ့ကံ၃ပါးကိုပြုတဲ့အခါလောဘဥဆောင်တဲ့အပြုအမူတွေပြုမိပါတယ်ထို့အတူမိမိရယူလို့သောပစ္စည်းများဥစ္စာများမိမိရဲ့ဂုဏ်တရားများစသည်စသည်ကိုမရတဲ့အခါကျတော့လည်းပဲဒေါသတွေဖြစ်ရပါတယ်နော်အေးအဲ့လိုပစ္စည်းတွေရရှိလာပြီးတဲ့အခါပစ္စည်းဤအခြေအနေပစ္စည်းကိုမှီပြီးတော့မာမာနတွေလည်းဖြစ်ရပါတယ်နော်ဒီသားဒီသမီးဒီဇနီးဒီခင်မွန်းတို့ရဲ့ဂုံတရားတွေနဲ့မာမာနာတွေလည်းတက်ကြွတယ်ထို့အတူမိမိမှာရှိနေတဲ့ဂုံတွေတရားတွေကြောင့်လည်းမာမာနာတွေတက်ကြွเนาะအဲ့ဒီလိုမာနာတွေလောဘတွေဒေါသတွေနဲ့ကာယကံဝစီကံမနောကံတို့ပြုတယ်ဆိုရင်နဲ့ပြုတိုင်းပြုတိုင်းအကုသိုလ်မှုတွေဖြစ်ပါတယ်เนาะအဲ့လိုအကုသိုလ်မှုတွေဖြစ်တော့တဲ့အကုသိုလ်တရားတွေပွားနေတာဟာအခြေခံအဖြစ်ငါဆိုတဲ့အတ္တဒိဋ္ဌိကြောင့်လို့အခုသိရပါတယ်နော်အဲ့ဒီတော့ကျွန်တော်တို့တို့ရဲ့ဒီအတ္တဒိဋ္ဌိဆိုတာဟာဒီလိုပဲနှိမ့်ဆက်တဲ့သဘောရှိတာပဲဒီတရားတွေကိုယ်မှလည်းအခုတိုင်ရှိနေတော့ဒီတရားတွေနဲ့ပဲဒီအတ္တနဲ့ပဲနေရတဲ့မိမိဘဝဟုတ်ကဲ့လားမိမိဟာဘာနဲ့နေရတာနော်ဒီအတ္တနဲ့ပဲနေရတာတဲ့နော်အဲ့တော့အမြဲတမ်းအကုသိုလ်တွေနဲ့ယူပြီးရှင်တွဲပြီးဖြစ်နေတယ်လို့တွေးရင်နဲ့အလွန်စိတ်အားငယ်စရာကောင်းပါတယ်ဟုတ်ကဲ့အမှန်လည်းပဲဖြစ်တော့ဖြစ်တာပဲဟုတ်ကဲ့လားတိုးတော်လည်းပဲအခုလိုသာသနာနှင့်ကြုံ၍နော်ကုသိုလ်ဤအတိတ်ပဲအကုသိုလ်ဤအတိတ်ပဲဓာတ်တွေကိုရှင်းလင်းပြောပြထားတဲ့ဓမ္မဒေသနာများကိုနားရကြရဆရာသမားများအဆုံးအမကိုခံယူရတဲ့အခါကြတော့မိမိတို့ဤစိတ်မှအုပ်ဆိုးချုပ်ကင်နေတဲ့အတ္တတက္ကရာတို့ရှိစေအောင်တော့ဘာတွေပေါ်လာတော့ဩမိမိတို့ရဲ့ဘဝနော်မိမိတို့ရဲ့အဖြစ်မှကောင်းသောကုသလကမ္မများကိုပြုသင်ပြုလိုက်ပါလားဒါတွေဟာပြုရမှာပါလားလို့ဆိုရဲအတိလည်းပဲရှိပါတယ်ဟုတ်ကဲ့လားအဲ့ဒီအတိရှိတော့အတိရှိတဲ့အတိုင်းဘာတွေပြုရအောင်
ทานาสุเรอลูดานิเลปิลุปาเรฮับบาลาเอตีลาเลเวสาวตีเรปิโรบาเรรุภาวนาเลปวามยาเรเอริอลุดุยเรเอริอลุดุยอหุติเกมิมิรุกูรายังตราเตียนเนลุ่มนิราอัมมันเบฮักกะระเอริโลลุ่มนิเรตบอริวูเรติติชาจาทับปิโรเรปัญชาวิวัมบูเรปัญชาวิวัมบูเนาะไอ้รอเอริโลเรอลุติอาลุงเนาะอฉีเวมาขันนารุงเนี่ยฮักกะระอฉีกันเตียกะหริอัตตะอัตตะดิฐิตักกายะดิฐิชินิโดญาเลเวเวทนามาปาติธรรมตภาวะเมียกูตินอยู่ได้คามิมิกูไรနှလုံးသွင်းရစင်ญင်ရမယ်တဘာဝတရားတွေကိုထိုက်တင်သည်အာလျောစွာတိလာတယ်ဟုတ်ကဲ့လားအဲ့လိုနှလုံးသွင်းစင်ญင်မှုနိပညာရလို့နှလုံးသွင်းဤစင်ญင်မိတွေကဘာတွေပေးထားတာတုံးอ๋อดีหยุดดีขันธากูหามาเมียดาอมันเนาะดีขันธากูเยวงโกท่านเนียดาสิ้นเยดาอมันดีขันธากูกูไม่ไปดาเลยอมันดาริกูบาเลยตุตมยปัญญาเนเลยยะบาเลยสิทธมยปัญญาเนเลยยะนี่บาเลยหอบล่ะไถเตนติอาลโยซอภาวนาไม่ยะเลยเวปัวบาโตดอเลยเวดีอัตตะอสวยတကယ်အဆွေများကတော့မကျွတ်လွတ်သေးဘူးဟုတ်ကဲ့လားအဲ့တော့အဲ့ဒီအချိန်ခါမျိုးမှာတဘာဝကြကြစဉ်းစားဟုတ်ကဲ့လားတဘာဝကြကြစဉ်းစားဆိုတော့ဘယ်လိုစဉ်းစားရမှာရောကိုကိုတိုင်းကကိုဘဝမှာကိုအိမ်တောင်နဲ့ကိုသားနဲ့သမီးနဲ့ဇနီးနဲ့ခင်မုန်းနဲ့အမိနဲ့အဖနဲ့နေရတဲ့ဘဝဟုတ်ပါလားအဲ့ဒီလိုဘဝနဲ့နေရတဲ့အခါကြတော့ဘာဖြစ်ရောอดีไอ้หนองเนี่ยตาวนีดาเยวุตยาฤดูแล้วเวกูอ่ะท่านท่องได้อ่ะล่ะมันท่านท่องรู้แหละไม่ผิดผู้ถูกป่ะไอ้เหรอไอ้หลูท่านท่องได้อ่ะไอ้ผิดแท้ก็เวบาเลยรู้อมันตยาโกมิมิเยเมียนปัญญาเนี่ยณလုံးทวินไหนสิญญ์ไหนโมအခုဒီတရားတွေလာပြီးတော့သင်တာဒီသင်္นานတက်တာဟာပါတယ်ရအခုရှိနေတဲ့မိမိဘဝမှာမိမိကိုယ်တိုင်ဒီအိမ်တောင်တစ်ခုရဲ့ဝန်ကိုကြရနေရကအဖနေရကအမိနေရကဟုတ်ကဲ့လားပြီးတော့မိမိရဲ့အမိဖတွေဘက်ကဆိုရင်ကိုယ်ကလည်းသားနေရကသမီးနေရကထိုင်ရတာအမှန်ဟုတ်ကဲ့လားအဲ့တော့အဲ့ဒီလိုနေရတဲ့အခြေအနေမျိုးမှားတဲ့ဘဝနဲ့ပတ်သက်ပြီးတော့ဘာဖြစ်ရုံမှန်ကန်စွာအတိတ်ပဲရှိရှိတွေးဓာတ်မြင်ဓာတ်ဆင်ကျင်ဓာတ်ဖို့အလုံးအရေးကြီးနေတာဟုတ်ကဲ့လားအဲ့ဒီအချက်အဲ့ဒီအချက်เนาะကိုကိုတိုင်းဟာအိမ်တော်ရဲ့ဘဝနဲ့မိမိရဲ့ဘဝဝန်အိမ်တော်ဝန်ကိုလည်းပဲထမ်းရမှာပဲဟုတ်ကဲ့လားပြီးတော့ပါတယ်ရုံးဖျားရှင်ဟောကြားထားတဲ့ဒေသနာများကိုအခုအခါသင်ယူလို့တက်မြောက်တဲ့အခါကြတော့ဒေသနာကညွန်ပြတဲ့ဓမ္မတဘာဝများကိုလည်းပဲသိအောင်နားလည်အောင်စဉ်းစားရမယ်ဆင်ញင်ရမယ်ဟုတ်ကဲ့လားအဲ့ဒီစဉ်းစားဆင်ញင်တဲ့အလုပ်နော်ဘာကိုစဉ်းစားဆင်ញင်တာရုံးဖျားရှင်ပြီးတော့နိပညာနဲ့ဓမ္မသဘာဝများကိုနှလုံးသွင်းခြင်းဆင်ញင်တဲ့အလုပ်ဟုတ်ကဲ့လားအဲ့တော့အဲ့ဒီမှာတဲ့တည်တည်ချာချာတဲ့ပိုင်းချာပိုင်းချာဖို့မိမိကိုယ်တိုင်မိမိဤအိမ်တော်တဲ့တယောက်အဖြစ်နဲ့မိမိကြရာတာဝန်ကိုထမ်းဆောင်နေရတယ်ဒါတွေဟာမိမိရဲ့ဝတ္တရားတွေဟုတ်ကဲ့လားအဲ့ဒီဝတ္တရားတွေကိုထမ်းဆောင်တဲ့အခါမှာပါနဲ့ထမ်းဆောင်တာတော့ကိုယ်နဲ့ထမ်းဆောင်ရတဲ့ကိုယ်အမှုရာနဲ့ကိုယ်နဲ့အလုံးနဲ့ဟုတ်ကဲ့လား
ปีรบาร์เรนู้นอัลลูเน่ปีรบาร์เรนู้นสินซาสินเยมูสิอัลลูเน่กายกรรมวิธีกรรมโนกันปังบาเน่เวดีวุฒิยาเรกูจีบยงเอาท่านสาวนี่ยาระฮักกันเอริลูท่านสาวนี่ยาเรบัวมาดีอัลลูดีฮาบาร์เรนมาเล่ายังมาพี่บูฮักกันมิมิกูเรงาเบ็ดให้มันนี่ละรึโลกาเรามานี่นี่ยาระฮักกันละโลกาเรามานี่นี่ยาระบาปีรึโลกาอีกิสะกูคิดอุเรนสกาดีดนาสกาบีรบานโลกีเอลุกขวะฮักกันละไอ้ดิโลกีเอลุกลุกขวะเอลุกดีกูเลเวมาเล่าลุมาอยากเล่ายามมาเวฮักกันละไอ้ดิมาโยโย่ลุมยาตาดนาเนวิกวานีเรลุมยาการอเอริลูโลกาอลุโกเวลุเตคาฮักกะล่ะไทเตนดีอาลโยซวาตาวนจีบยนซวาลุจายิงเนาะมิมิอมิตาวนอภัตตาวนตาตาวนตมิตาวนเมียโกจีบยนซวาลุจายิงดีลูเรหาลูก้องนี่เวหอดมะล่ะเอริมาอะกุตาดนาหึ่งจုံตุ่ยยุพยาอสงมาโกยาบีเดปกโกจะรอบาทูซะเลยกูหากูทูจาได้อภิกูตีหามิหอกละเอริตบาวะเตยาหาอลนอเยจีเดหอกละมิมิโกไดบวะหึ่งยินไซเนียทอโลกีอลุเมียโกลุกณีสีกาหมูบาอาปาละโยโยปุฑุเซนหามิมิโลกะมายาชิทาโรบหุตุตะปิญญาโรนี่บวชปยัตนาโกภิชินเนหอกละบวชปยัตนาโกภิชินเนสระโกสุซ้องทาเรอติปิญญาอัตปิญญาอตุ่ยจုံเนบวชปยัตนาโกภิชินเนอะคุพยาศาสนาอตวินยอกลาเรลูกาอะคุโลพยาปี้เรปิญญาเมียโกดิตินนาเมียมาแต่ปิรอตินอยู่ยาเรอคาจะรอบาอาโตล่ะเนาะพระရှင်ก็ไปท่าတော့นิปัญญาสุเรปัญญาอาโตล่ะดิหอกล่ะไอ้ดิอาโกมิมิรูก็สนิทจะอตုံးฉัดได้ยามิหอบล่ะไอ้ดิตบอตบาวะกูเรสินษาธรรมะบาเรพุทธภาษาဝင်တယောက်ဟာတဲ့ဘုရားရှင်ရေဆိုဆုံးမကူလည်းပဲလိုက်နာကျင့်သုံးတယ်မိမိကိုယ်တိုင်အိမ်တော်တဲ့တူဖြစ်နေတော့မိမိကြရာတာဝန်ကိုလည်းပဲပြည့်ပြည့်စုံစုံခံရတယ်ဟုတ်ကဲ့လားအဲ့တော့ဒီကိစ္စတွေမှာတဲ့မလုပ်တာတော့အညီအညွတ်တွေးတတ်ဖို့စဉ်းကျင်တတ်ဖို့လုပ်တတ်ဖို့လိုတယ်တဲ့ဟုတ်ကဲ့လားအဲ့ဒီမှာတဘာဝတရားတွေကိုစဉ်းစားတော့အခုပြောနေတဲ့အထက်မှာဘာပါတော့ဆိုတော့အဓိကအားဖြင့်မိမိမှတွေကတ်နေတဲ့ပါရှိတော့အတ္တအစွဲဟုတ်ကဲ့လားအဲ့ဒီအတ္တအစွဲကြောင့်လုံနေရတဲ့တာဝန်မျိုးတွေကတစ်မျိုးဟုတ်ကဲ့လားအတ္တအစွဲကြောင့်လုံနေရတဲ့အလုပ်တွေကဘာတွေတော့ငါသားတာဝန်ငါကထမ်းရတာငါသမီးတာဝန်ငါကထမ်းရတာငါဇနီးတာဝန်ငါကထမ်းရတာငါခင်မွန်းတာဝန်ကိုငါကထမ်းနေရတာဟုတ်ကဲ့လားဒါရင်ငါမထမ်းရင်မရဘူးဆိုပြီးတော့ဘသူကတွက်ပြနေတာတော့အတ္တကတွက်နေတာဟုတ်တယ်မဟုတ်လားအဲ့ဒီမှာဒေသနာကပြီးတဲ့ปัญญาฤดู3บาหอกล่ะหอริมาเตชะจีอัตตะผิดตรงงากะงาสนีงาขิมนไอ้นี่อสวยเนี่ยตากูแลงาตาตะมี้กูแลงาตะมี้ไอ้นี่อสวยเนี่ยดีตาวนฤดูเนี่ยท่านอย่ายิงอสวยจังตาวนฤดูก็บาผิดอูကြည့်ရဲ့လေးတယ်ဟုတ်ကဲ့လားဘာဖြစ်လို့ကြည့်လေးတာတော့ငါကလည်းငါအစွဲနဲ့သားကလည်းပဲ
ตู้มาชีเวงาซวยเนี่ยตะมีอะเลยเวตู้มาชีเวงาซวยเนี่ยจะนี้อะเลยตู้มาชีเวงาซวยเนี่ยเข้มม้งอะเลยตู้มาชีเวงาซวยเนี่ยไอ้တော့ဘာတွေပြိုင်နေကြတာလဲငါซวยရင်ပြိုင်နေကြရင်ဆောင်ရွက်ရမယ်ကိစ္စတွေကြတော့မပြေလည်တာတွေရှိဘူးလားအေးအဲ့ဒီမှာပညာသာပါပါဘုရားကပေးထားတာအရေးကြီးတဲ့အချက်ဟုတ်ကဲ့လားအဲ့ဒီပညာကိုဘာလို့ရမှာတော့စနစ်ကြအောင်သုံးတတ်ရမယ်ဟုတ်ကဲ့လားအဲ့ဒီတော့အခုအရေးကြီးတဲ့အချက်ဘုရားကပေးတဲ့ပညာပါတယ်တော့အဲ့ဒီအတ္တအစွဲငါငါလို့တက်နေတာဘသူကတက်နေတာအစွဲကတက်နေတာအစွဲဟာယောဂအစွဲဟာပါတယ်တော့ယောဂအဲ့ဒီယောဂတက်နေရင်ဘာတွေတက်လာမသိလားမန်နေတက်တယ်ဒီယောဂတက်ရင်ဘာဖြစ်တော့မန်နေတက်တယ်အဲ့ဒီမန်ဟာဘာဖြစ်တော့အဲ့ဒီဆက်ဆံရေးမှာအလုံးအနှောင့်ယှက်ပေးနေတာဟုတ်ကဲ့လားအဲ့ဒီတော့ဘုရားကအဲ့ဒီမန်နေတက်နေတာတဲ့တခြားမဟုတ်ဘူးတဲ့ဟောဒီငါဆိုတဲ့ငါကိုဘယ်လိုတွက်နေတာလဲမြဲတယ်ခိုင်တယ်ပိုင်တယ်နိုင်တယ်ဒါငါကိုဒါငါခန္ဓာငါကိုဒီမကောင်ငါဇနီးငါခင်မောငါသားငါသမီးနဲ့တွက်တာအဲ့ဒီတွက်တာဟာဘာဖြစ်လို့လဲအမှန်တရားပေါ်မှာအခြေမခံတော့ဤနဲ့တွက်လိုက်တာဟုတ်ကဲ့လားတကယ်ဆိုတော့ဘာဖြစ်လို့ဒီခန္ဓာကိုယ်ဟာစက္ကန့်တိုင်းယုတ်ယွင်းနေပျက်စီးနေဟုတ်ဘူးလားစက္ကန့်တိုင်းဘာဖြစ်နေလဲအိုခြင်းခยีနာခြင်းခยีသိခြင်းခยีကိုဒီခန္ဓာကတွက်နေရတာဒါအမှန်ဟုတ်ကဲ့လားအဲ့အဲ့ဒီအမှန်ကိုဘာဖြစ်နေတာမစင်စားမိဘူးဟုတ်ကဲ့လားမစင်စားတော့ဘာရီကအတက်နေတာလဲငါဆိုရဲအာရီကတက်နေတာယောဂါရီကတက်နေတာအဲ့ဒါကိုသိချင်မြင်အောင်ကြည့်အဲ့တော့ဘာလဲဖះကဘာပြောတာအေးအဲ့ဒီအမြဲတမ်းပြည့်နေတဲ့ခန္ဓာကိုမေ့မနေနဲ့ဒီခန္ဓာဟာဘာလုပ်နေတာလဲအမြဲတမ်းပြက်နေတာအိုမင်းနေတာညင်ညောနေတာဒုက္ခပေးနေတာဒီခန္ဓာကြီးကိုဆွဲပြီးတော့ငါလို့တတ်မှတ်နေခြင်းကြောင့်အတ္တတွေကအရင်ပြင်းနေတာဟုတ်ကဲ့လားအေးအဲ့ဒါကိုဘာလို့ကြာလဲမှန်ကန်စွာကိုကိုတိုင်းကညံနေဆင်ញင်ဟုတ်ကဲ့လားအဲ့လိုဆင်ញင်တော့မိမိရဲ့ခန္ဓာကလည်းပဲကိုယ်ခန္ဓာဟာအမြဲတမ်းပါလုံနေရတာရှင်အောင်ကြိုးစားနေရတာရှင်အောင်ကြိုးစားတာလည်းအခုထပ်တလဲလဲပြောတာအသက်ရှူနေရတာဟာရှင်အောင်လုံမလုံနေရတာသူကရက်လို့လည်းမရဘူးနားလို့လည်းမရဘူးဒါလေးရက်လိုက်ရင်ပြေမိမှာပဲအဲ့ဒါလောက်ခဲခဲခဲရင်းရင်ရှင်အောင်လုံလုံနေလို့ဒီခန္ဓာကိုယ်ကရှင်းရှင်းနေဆိုတာကိုမမေ့နဲ့ဘာကိုမမေ့ရတာနော်ခက်ခဲရင်ရင်ရှင်းအောင်လုပ်နေလို့ခန္ဓာကိုယ်ကရှင်းနေတယ်ဆိုတော့အချက်ကိုမမေ့နဲ့အမြဲတမ်းသတိရနေဟုတ်ကဲ့လားအဲ့လိုသတိရရင်ဘာဖြစ်တော့အဲ့လိုထပ်တလဲလဲနှလုံးသွင်းအဲ့လိုဆင်းရဲနေရင်ငါငါနဲ့တက်နေတဲ့မန်နေရဘာဖြစ်မှာလဲโยมเออมันเตียะก็บ่ပြောတာမໄຂဘူးမမြဲဘူးဟုတ်ကဲ့လားအေးအဲ့ဒီလိုပဲဒီကိုဒီခန္ဓာသာမမြဲတာမဟုတ်ဘူးသားရဲ့ခန္ဓာကိုယ်ကလည်းပဲဒီလိုမမြဲတာပဲတမိခန္ဓာကိုယ်ကလည်းဒီလိုမမြဲတာဇနီးခန္ဓာကိုယ်ကလည်းဒီလိုမမြဲတာခင်မုန်းခန္ဓာကိုယ်လည်းဒီလိုမမြဲတာအဲ့ဒီမမြဲတဲ့သဘောကိုညံနဲ့ပါလို့ရမှာတော့ဖြန့်ကြည့်ဟုတ်ကဲ့လားဖြန့်ကြည့်တဲ့အခါကိုယ်ကစဉ်းစားနိုင်လို့ဒီလိုစဉ်းစားပြီမဲ့သူတို့ကအဲ့ဒီပညာမတတ်ရင်မဖြစ်တော့မစဉ်းစားနိုင်ဘူးမစဉ်းစားနိုင်တော့ဘယ်လိုတွေ့ရမှာတော့မစဉ်းစားနိုင်ရှာလို့သူအတ္တယောဂကြီးနေတာကိုကဘာလုပ်ရမှာတော့စဉ်းစားနိုင်လို့အဲ့ဒီအတ္တယောဂကိုခြားရမယ်ဘာနဲ့ခြားရမှာတော့ဒီခန္ဓာကိုယ်ကြီးဟာမမြဲတာအမှန်ရှင်အောင်မနေလုံနေရတာအမှန်ကိုကသိရင်ကိုကိုယ်တိုင်ကမှန်လေ
ม่ได้เชมูเข้ากันละตามาเลยเว้ยกูอาจจะอุเรมุมาพิยาเชมูเข้ากันละเอรินีฮาวาลุเดนีรงเอ็งเอาด้วยมาเสดด้วยยีกองบุด้วยนิปิญญาเข้ากันละเอร่าบริวาบีเรนิปิญญาหรือพิยาเชงอ่ะบีเรนิปิญญาเอริเจ้าอย่างเนี่ยปัตเตลูชีเนี่ยสินซาบุงสินซานีลีรีโอเรสนิจจาสินซาดายามิเข้ากันละมิมิเยขณะกูฮาอะคูเปียวเดลูมันเยเรอะปิงมิมิเยเซกเซกโซโรเซกมาปุกันนี่แหละบาเรอัตตาริมานาริเข้ากันละเอริเซกฮาแลยกเตตองคลิมยันเตเรเป็ดนี่ราอลุญญะเนหอกกะละไอ้สิทธิ์โซเรสิทธิ์แท้มาบาริบารุตีเรตบอพี่รอบาเรรุขันธะเรตบอเอตีเรตบอริยะแลบาพี่รุอลุญญะๆผิดพี่รอเป็ดนี่ราเมียนลุตีราแลผิดเป็ดเป้หอกกะละจ้าลุตีราริแลเป้ผิดบีเป็ดตัวราเป้ดิโลขันธะเนียะเรขันธะหมู่เวทนาริยะแลเป้ผิดพี่รอเป็ดตัวราอำมันเป้ไอ้รอไอ้นี่นังขันธาหาเลยเว้ยไม่มีอ่ะอำมันยุคขันธาก็เลยไม่มีอ่ะอำมันไม่มีเลยยุคขันธาเนี่ยนังขันธากูมีปี้รอมาอัตตะก็อสอุงนี่ซ้อมนี่ล่ะถูกป่ะล่ะเอ้อหาอำมันตะเกยสิรอดีอยู่เป็ดขันธากูสิได้ไอ้ญานเนี่ยเห็นอ๋องจินังขันธากูสิได้ไอ้ญานเนี่ยเห็นอ๋องจิเอริมาเรจีบงจีนีลีริยาป่าเรรุยุคสุราเลเวไปนามบุนางาเลเวมาไปมูไปเนลูดาสวยมันนีราถูกกะล่ะเอริมาเรเอจีเรเฉกะบาผิดราฮอริลูบัวฮอริลูอภิกูยอกอองปู้ปีราหามิมิปิゅทาดออติกันนุยဟုတ်ကဲ့လားမိမိပြုတ်ထားတာပါလေတော့အတိတ်ကံတွေပြီးတော့အခုပစ္စုပ္ပန်တဲ့တဲ့မှပြုတ်နေတော့ကံနေဟုတ်ကဲ့လားအဲ့ဒီကံစွမ်းအားတွေကဘုရုကိုဖန်တီးပေးနေတာတော့ဒီပစ္စုပ္ပန်ဘဝကိုဖန်တီးပေးနေပစ္စုပ္ပန်ဘဝကိုဖန်တီးပေးနေတာဟာဘာနဲ့ဘာနဲ့တော့အတိတ်ကမရေမတက်နိုင်သောဘဝတွေကပြုတ်ခဲ့သောကံစွမ်းအားတွေပစ္စုပ္ပန်မှပြုတ်နေသောปิสุปันโบวะมาปุหลาเรกันอาริเอริอาริเนี่ยดีโบวะกูเตไปนี่ฮะเอริฮาฮาเตติชาจาน้าเลยะเมอาจองอะยาปาสวงอารุกันสวงอาบรรดุมากันสวงอาสิรารุมิมิมาดาสิราไม่หอบหูมิมิเขมโมมิมิสนีมาแลทีกันอาเนตามาแลกันอาเนตะมี้มาแลกันอาเนเอ้อล่ะกูญาณก็เมียนอ๋องจีกูก็เบลูทีนุซองาตางาตะมี้งามวยล่ะลูผิดล่ะตูรุงาสกาณัฐท่องยามิเอ้อล่ะบรรดุก็ပြောดารุอัตตะก็ပြောနေดาตะเกยสุร่อตูรุโหจ้วยมวยล่ะลูตูรุลูผิดล่ะจีบัวล่ะอำมันเบ้ตลอดตูรุมาบะบ่ารุกันสวนอาบาเรตูรุอติกะกันสวนอาริบาเรตูรุปิสุปปันมาลุกไก่ท่องเยณีเดกันอาริบาเอริอาริเนี่ยตูรุบัวโกตูรุกะท่านน่ะหอกกะล่ะเอริโลญัญกะญินอองจีหอกกะล่ะกูโกไรนองมากูอมีภาเนี่ยณีรุงกะอมีภาเยทอดปัดหมู่กูยะแกกูโกไรกูบัวกูชอบเดคาจารอบาอาริเนี่ยกุญญาอากุวริยาอากุกันซวงอาอลุอาอะเตอาริเนี่ยป้องไล่โลดีบวชโกยะลาดาเอ้อริยาบาริรุอภิมันเอ้อริอภิมันโกบาเลวมารุญานเนี่ยเมียนอ๋อจี้หอกกะล่ะเอ้อริอกูเปียวปะเยเจ้าญากะหอริกันซวงอากูเตชาน้าเลยอ๋อสิ้นซาတော့บาปาล่ะรุตีอ่ะเดี๋ยวสิเดี๋ยวสิแยกกันอาริมาเด้ฮอดิโลไอ้ดูไอ้ดาอมิอภะตะนี้เขมนผิดผู้ด้วยบาริบาล่ะอติกะปิゅเกโตกัมปาเ
เอริบิวเกเรกันเจ้าบาพิลาเราจะนิพิคมอมพิตาพิตมีพิพิลาเราเพราะละเอริเจ้าอยากูเลเวเมียนเนมีเอาจีตูรุฮาเลเวมิมีเนบาพิลุงกันส่งรู้บัวมาอัดดูดกว่านิจายาทันยายาระเอากันอะไรมาไม่มีอะมีภาพเสดอปากครองเดียปูเรซาดาครองตาตมีอะน้ำมาเสดอปากครองปิสซาซาดาครองเอากันละปูเรซาดาสุเรเย็นพินเนโดอะมีภาระมิมีอีสวงอันเนปรูปยันทับบานารุตาตมีอุทับบานาตาตมีอะน้ำมาโมยลาบิโรอะมีภาระปยันบีทับบานาบาเรุปิสซาซาดาဟုတ်ကဲ့လားပုရိဇာတဆိုတာမိမိကအရင်ဖြစ်တယ်တာသမီးကနောက်မှဖြစ်တယ်နောက်မှဖြစ်တော့တာသမီးကိုအရင်ဖြစ်တော့အမိဖားကထောက်ပံ့တဲ့သဘောကိုပါခေါ်တော့ပုရိဇာတပစ္စယောဟုတ်ကဲ့လားအခုတားတွေသမီးတွေကအယွေရောက်လို့မိမိကိုပြန်ပြီးထောက်ပံ့မယ်တာသမီးများကအဖအမိကိုထောက်ပံ့နေအဲ့ဓာတွေဟာဘာတွေတော့ပစ္စာဇာတပစ္စယောเออไอ้ธรรมตบาวะฤทธิ์ติชาจาเนี่ยญาณเนี่ยสิญญ์เนี่ยญาณเนี่ยสิญญ์ลาลูกสิญญ์เนี่ยธรรมเยอดิเวยโหติลาတော့บาริอายอล่ะเนาะงาอสวยอัตตะอายอเมหอกล่ะงาอสวยอัตตะอายอราเนี่ยตะไยเนี่ยบาเรเนาะเสร็จสรรยีกฤษามาปีเลยดิหอกล่ะอัตตาก็ตวยแผ่นนี่แหละบาเรรุมานะฤอัตตาฤมานะฤเนี่ยณียินบาเพรุจันตันเนขัตถันเนมานะเยตบัวบาเพรุตองดินเนมาเรมาเรล่ะเอไอ้หลูตองดินเนขัตมาเรมานะก็ถั่วลาเรสกาฤจายินอเปียวอสุอตันเนี่ยแหละขัตมาเรติมมาเรอลุฏฤก็แหละจันเนဟုတ်ကဲ့အဲ့ဒါတွေကဘာကိုဖြစ်စည်းတာတုံးဩဒီအမိဒီဖာဒီတာဒီသမီးရဲ့ဆက်သွယ်ရေးမှအနှောင့်အယှက်တွေပေးနေတာဟုတ်တယ်မဟုတ်လားအဲ့ဒါဟာဘာကြောင့်နော်ငါဆွဲကြီးနော်ငါဆိုရဲမန်နေတက်နေလို့ဘာမသိလို့ဒီခန္ဓာကိုယ်ကရှင်အောင်မနှဲလုံနေရတာဟုတ်ကဲ့လားဒီခန္ဓာကိုယ်ကအသက်ကလေးမှန်မှန်ရှူနေတုံးသာရှင်တာနှလုံးလေးခုန်နေတုံးသာရှင်းတာအဲ့ဒီနှလုံးခုန်တာအသက်ရှင်တာကိုငါဆိုတော့ငါကဘာမှဝင်ပြီးတော့မလုံနိုင်ဘူးဒီနှလုံးလေးမြ мян ခုန်မှတွင်းနေခုန်မှမခုန်မှနဲ့လို့ဘလို့မှလုံလို့မရဘူးဒီနှလုံးလေးကမှန်မှန်ခုန်နေသေးလို့ရှင်းတာရှင်းလို့မလုပ်တာတော့အရာရာကိုဆောင်ရွက်နိုင်တာအဲ့ဒီတဘာဝတရားတွေကိုညာငါရောက်အောင်စဉ်းစားဘုရားကစဉ်းစားခိုင်းတာဘာကိုစဉ်းစားခိုင်းတော့တဘာဝအတိုင်းအဟုတ်ဖြစ်နေတဲ့ရုပ်ခန္ဓာအကြောင်းစဉ်းစားတဘာဝအတိုင်းအဟုတ်ဖြစ်နေတဲ့စိတ်အကြောင်းကိုစဉ်းစားပြီးတော့မှအဲ့ဒီစိတ်ပေါ်မှာလာပြီးတော့ဘာလုပ်တာတော့စွဲနေတဲ့အစွဲယောဂဟာဟုတ်ကဲ့လားအဲ့ဒါဘာယောဂတော့အတ္တယောဂအတ္တယောဂကြီးလေလေဘာတွေကကြီးလေတော့မန်ကြီးတယ်ဒေါသကြီးတယ်ဟုတ်ကဲ့လားလောဘလည်းကြီးတယ်အဲ့ဒီအားတွေကြီးနေရင်မိမိနဲ့မိမိအိမ်သူအိမ်သားတွေဆက်သွယ်ရမှာအခက်အခဲရှိုံနဲ့မကောင်းမိမိပတ်ဝန်းကျင်ကရှိတဲ့လူတွေနဲ့ဆက်သွယ်ရမှာလည်းပဲအခက်အခဲတွေအများကြီးဆွေမျိုးနဲ့ဆက်သွယ်တဲ့နေရာဖြစ်ဖြစ်မိဆွေနဲ့ဆက်သွယ်တဲ့နေရာဖြစ်ဖြစ်အလုပ်ဖော်လုပ်ဖက်တွေနဲ့ဆက်သွယ်တဲ့နေရာမှာဖြစ်ဖြစ်အခက်အခဲတွေကမြောက်များစွာဖြစ်လာတယ်ဟုတ်ကဲ့လားဒါဘာမလျှော့နိုင်လို့အတ္တမလျှော့နိုင်လို့အဲ့ဒီအလွန်ခက်တဲ့အတ္တကိုလျှော့ဖို့နိပညာဘုရားကဘယ်လိုပေးထားတာရော။ဩဒီခန္ဓာကိုရှင်ရရှင်ကြောင်းအတွေ့တဘာဝတရားတွေဝိုင်းဝန်းပြီးတော့လှုပ်ပေးနေသေးလို့ရှင်းတာရှင်းနေတုံးလေးသာဆက်သွယ်နိုင်တာဟုတ်ကဲ့လား။သိသွားရတဲ့တပြိုင်နဲ့ဆက်သွယ်ရေးတွေအကုန်လုံးရပ်သွားပြီ။ဒါဟာအမှန်တရားအဲ့ဒါကိုသတိမရလို့သာဘာတွေကကြီးနေတာလဲငါဆိုတဲ့အစွဲကကြီးနေတာအဲ့ဒါတွေကိုတဲ့ဘုရားကစဉ်းစားပါလို့ခိုင်းတာအဲ့တော့အဲ့ဒီလိုစဉ်းစားတတ်လာတာ ਨੇ တပြိုင်နဲ့ဒီစဉ်းစားနီးဒ
ที่สิ้นใจเนี่ยแต่ว่าวันนี้ตรงนี้เนี่ยที่ปัญญาเข้ากันละเอริปัญญาที่หาเนี่ยบาร์เรื่องมิมิยุคนั้นขนาดเนี่ยปัตติยุ่ยเขาดีเกี่ยสิ่งใดสิ้นใจละไม่สิ่งใดกูจำพันบีโร่สิ้นใจยาละไม่หอบผู้เอริมาอกูตัดสินเตียมตัดสินเตียมสบบาร์เรื่องเดียละพอดีขนาดกูจะงูสิ้นใจยังโอ้ดีขนาดกูสุราหาพอดีอัตเตกเลียเลยมันมันชูนี่ดีลูชินะนั่งลงเลียเลยมันมันคูนี่ดีลูชินะเอริลูเรชินเอาลูกไปในยุงเนมกาบูเรขนาดกูยิ่งที่สาวขาระกลาสีเลยฮักกันกลาสีสุราอาพยาเรดังเอริเรเอริคลาสิเลียบลาวมีอารูกระดิดเดินโยชีเดกระดิดเดินโยดอคลาสิเลียอายุคลาสีอัปปาคลาสีอัตุยคลาสีนัลลงคลาสีอสุคลาสีเอริฮาลิเลียตีเรอเปียนตูรูเยตตังลิเลียเลตูรูลีฮักกะละคลาสิเลียเยตตังอะตูรูลีสรตูรูมาเรขันธาวงโกทันยินทันยินเนตูรูบาผิดุยศีชุบส่งตัวเอราฮาบลาวมีอารมณ์ตัศกันโดกลาสีดีเทกะงากรีงากรีเปียนีระอัมมะเมฮักกะเอริเปียนีเรงากรีอสามะทูนายินเป็ดตาจาลาบีอะกุบาเรโดงากรีเป็ดตาโกงากรีเนอสาทูเนยาสักกันไหนสักกันไหนอติทุลงเนยาเรสักกะบลาวมีอารุสักกันไหนงากรีทุ่งเนโลทิขันนากูอะมีเนราชินเนราไอ้ลูกมัมมันเลยทักบ้านเนลูกบาลูดารุจามาเนราฮักกะละชินเลชินอังตบาวดียากะลูกยาเรจามาเลจามาอังทีตบาวดีกะลบไปนี่ลูกที่บัวเลี้ยงสีนี่ละฮักกันละเอริสีนี่เรียบัวอันมันกูอันมันอัดใจไม่มีบุหรี่อันมันใจเลยมัดตีบุฮักกันละเอราวาพี่ลูรุสินซาดสินยินดัดเดียงยำจินยาอาเนลูเราพี่อะไรตีชาบิโอร์พระอาเลวะมันสินซาดสินยินดัดเดียอากูตูปัวเอาลูกบ้าเท่ากันละตากูสินใจมารุงตบาวะอัมมังตาตบาวะรู้พิคานากูยี่ตบาวะอัมมังกูสินใจบ้าทีสี่ยี่ตบาวะอัมมังกูสินใจบ้าเอริสินใจเดนีฮะบาเรื่องอัตตาโยกากูชมเองอัตตาโยกาเนมะมานาโยกาเลยจามีฮักกะมาเรตีชาเส้นดามิมิเยขนาดกูหาเลเวสักกันไหนสักกันไหนทีกลาสีงากรีเปลี่ยนมิมิเอ็นทำเนี่ยลูไรเยขนาดกูมาเลทีโลเวกลาสีฮะงากรีเปลี่ยนตาเยขนาดกูอะไรเปลี่ยนตมีขนาดกูเลยเปลี่ยนเลยจันนีขนาดกูเลยเปลี่ยนเข้มงวดขนาดกูเลยเปลี่ยนนี่ละเอริลูเปลี่ยนนี่เรียเปลี่ยนอะไรขันดาฮักกันละปากขันดาจีรู้เปลี่ยนขันดาเอริเปลี่ยนขันดาจีเนี่ยนี่นี่ยาระฮะฉันดาเรียบวาลาสิ่งเรียบวาลาสิ่งเรียมาฮักกันละเอริฮากุญญังยาอมสินดาปาเรื่องสิ่งเจียงมาปาพิลุสิเยนี่ล่ะรุ่งออดีชีนี่เรตีสาวทาเรกลาสีรีกูอ่ะสินเซมเบียเปียสีนี่ล่ะเปียสีรากูนอกกาไลบิโรอัตติอเมรันโทเนียฮาวล่ะดีอลุเตเลุเนียราฮาเรฉันดาเรบวะมะหุบกูปาเรรุ่งธรรมะตบาวะไดจิเมสุยินเนี่ยสินเยราอะมันฮาวกะล่ะเป็ดนี่ล่ะแลอะมันไอ้တော့ไอ้นี่เป็ดนี่ราดิกูญาณก็อยากเอาเมียนลูกซินเยรามันตีเย็นมิมิฮาดีขันธากูเนี่ย
พราะว่าขยิวตัวนี้ยาราฮะสิ่งนี้เย่เย่อันเยรันจูดานี่ไหนดงตัวไหนกันเอริเซจัดดานี่เดบยังเนี่ยตีตัวมาเขาก็ด่าฮะฮันเลวสิ่งนี้เราไม่รู้อามันเดียกูสิ่งนี้เราเข้าไปละเอริมาเย่จีเรเชกับอะไรรู้นิมิกูไรเวดีสิ่งยีดุขากะไม่เสร็จนี่ละผิวเบียนเทินเตียเรดุขากะเลยไม่เสร็จนี่ละเขาก็สิ่งยีลุนียาเรสุราอัตชูนียาราสิ่งยีลุนียาราณลงคุนียาราอัตสิ่งยีลุนียาราอกุขณากูจีกูเป็ดดารีเนี่ยสาเป็ดดารีกูอัสาทุยาเรอลุจารอปะดูว่าลุนียาโรคลาสซีริกาง่ากรีบยัดได้ง่ากรีเนี่ยสาธุเนี่ยเอริโลโลกเนียเรอโลกเดฮะสินราจีดีง่ากรีง่ากรีสักกันได้สักกันได้ทุลุบีเนลุเซบิโอบัวขี้โอชาวไหนนะเอริทุลุบเนียเรดุขะฮะเปล่าจีเดเลอลอนจีเรตุยัดดันเนี่ยเดียงเนี่ยตีตัวเมย์เข้ากันเอราวญญะเนสินดาไขนาบริวาสินดาไขนาเนาะพญากาสินดาไขนาบาภิโลสินดาไขนาโรีขณากูงากูงาขณาป่ายเนနိုင်เนခိုင်เนမြဲတယ်လို့ယုံနေတာဘယ်သူကယုံတာလဲအတ္တကယုံနေတာယုံတာတခြားလူမဟုတ်ဘယ်သူကယုံနေတာအတ္တကဘယ်လိုယုံတာလဲခိုင်เนမြဲတယ်ป่ายเนနိုင်တယ်လို့ယုံနေတာအဲ့ဒီယုံကြည်ချက်อ่ะမမှန်ဘူးမခိုင်လဲမခိုင်ဘူးမမြဲလဲမမြဲဘူးမခိုင်မမြဲတော့ရင်မကြဘူးရှင်ရေးဒုက္ခအလွန်ကြီးတယ်ပြုပြင်ရေးဒုက္ခလည်းအလွန်ကြီးတယ်အဲ့ဒါကိုဘာဖြစ်ရောမမေးနဲ့အမြဲတမ်းနှလုံးသွင်းဆင်ခြင်းနေဘုရားကဘာလို့အပ္ပမရိနာတမ္ပါရိတာဟုတ်ကဲ့လားနှလုံးသွင်းနေမမေးနဲ့ဟုတ်ကဲ့လားသဗ္ဗိသင်္ခါရအနိစ္စตับิติงคาระดุขะตับิติมาอนัตตาဟုတ်ကဲ့လားအဲ့ဒါကိုမြင်အောင်မြန်နေမှာထင်ရှားအောင်စွဲအောင်ခရကလိုက်ကျင့်လေ့ကျင့်ရေးလုပ်ခိုင်းတာဟုတ်ကဲ့လားအဲ့ဒီမှာတဲ့အဲ့ဒီသိရမယ့်အချက်ကလေးကိုသေချာပြန်သွားဗာသိရမှာလို့မိမိကိုယ်တိုင်လည်းပဲဒီအကြောင်းအရာတွေကိုဆင်ခြင်တိုင်းဆင်ခြင်တိုင်းสิ้นแย่ทุกข์นี่ณียะတော့ဘဝสิ้นแย่နေတဲ့ပုဂ္ဂိုလ်ဘယ်လိုခေါ်တော့ဒုက္ခိတာဟုတ်တယ်မဟုတ်လားဒုက္ခနဲ့နေရတဲ့လူတွေကိုဘယ်လိုခေါ်လဲဒုက္ခိတာမိမိကိုယ်တိုင်ဘယ်လိုလူမျိုးလို့ဒုက္ခိတာဟုတ်ကဲ့လားအေးမိမိကိုယ်တိုင်ဒုက္ခိတာသာပြောတာမြင်မြင်သမျှတတဝါတိုင်းလည်းပဲဒုက္ခိတာသူတို့လည်းမလုပ်နေရတာနော်မင်းမနေရှင်အောင်လုပ်နေရတာဟုတ်ကဲ့လားအဲ့ဒီကြာတော့တဲ့ဘာဖြစ်လာတော့မိမိလည်းအဟုတ်ဒုက္ခနဲ့နေရတော့ဒုက္ခိတသားလည်းပဲဒုက္ခနဲ့နေရတဲ့ဒုက္ခိတသမီးလည်းပဲဒုက္ခိတဇနီးလည်းပဲဒုက္ခိတခင်မွန်းလည်းပဲဒုက္ခိတအဲ့ဒီဒုက္ခိတဆိုတဲ့ဒုက္ခတွေလို့မြင်တဲ့အမြင်ဟာတဲ့မရှိတာကြမ်းဖက်မြင်တာမဟုတ်ဘူးအဟုတ်ရှိတာကိုညာငါတိတာဟုတ်ကဲ့ဒုက္ခိတမှန်တိလာတော့ဘာဖြစ်တော့ဆင်းရဲသာအချင်းချင်းဘာဖြစ်လာညာတာတတ်တယ်ဟုတ်ကဲ့လားဆင်းရဲသာအချင်းချင်းဒုက္ခိတအချင်းချင်းပုံမှာဘာဖြစ်တော့ညာတာတတ်တယ်ထောက်ထားတတ်တယ်ကိုခြင်းစာတတ်တယ်ဟုတ်ကဲ့လားကိုလည်းဆင်းရဲသာသူလည်းပဲဆင်းရဲသာအမှန်နှိမ့်ဆက်တာကိုခံနေရတဲ့ဒုက္ခိတာဒုက္ခိတာအချင်းချင်းဘာလို့ရမှာလဲစာနာရမယ်ထောက်ထားရမယ်ကိုချင်းစာရမယ်ဟုတ်ကဲ့လားအဲ့ဒီလိုတဲ့စာနာဓာတ်ထောက်ထားဓာတ်ကိုချင်းစာဓာတ်တယ်ဆိုတော့ဘာဖြစ်လာလဲကျင်နာတယ်ဟုတ်ကဲ့လားပြီးတော့ဘာဖြစ်လို့တနာတယ်ပြီးတော့ဘာဖြစ်လို့ချစ်ခင်တယ်ဟုတ်ကဲ့လားအဲ့ဒါတွေကဘာလဲလို့เมตตาเด้กรุณาเด้ถูกกะล่ะเอ้ไอ้เมตตากรุณาฤาเด้บากูเมียนมาตุ
กูกูไรเลยเว้ยสิ่งยี่ด้วยจูซานียาทอดดกีตาตูโรเลยเว้ยสิ่งยี่ด้วยจูซานียาทอดดกีตาเอาดูขันในเสด็จอู้ขันนี้อะไรลูกเนี่ยมีสิ่งนี้มีลาโร่ป้าพี่ดูกินอะไรเขาก็ละตานาเร่มิตรท่านไหนเนี่ยเออเอริมาติดิชาจะพยายามไปรอกนั่งเสียไม่เชื่อยูยูปุถุเรหาเรเอริลูสินซาสินยินโดนยามมาบายเนี่ยอเมลูกดูว่างาตางาตมีสุเรอสวยเนี่ยสวยบีรอนีรากูดูว่ามิดาลูมันนีราเข้ากันละตากาสวยนีรู้อัตตาก็ซวยนี่แหละอซวยนี่ตวยตาနေราကိုမေတ္တာလို့ခင်နေတာဟုတ်ကဲ့လားအတ္တအซวยနဲ့တွေ့တာမှုသည်မေတ္တာအစစ်မဟုတ်ပါမေတ္တာအစစ်ဆိုတာပါတယ်နော်သူလည်းယုံ난ခန္ဓာနဲ့သူလည်းပဲသင်္ခါရကနှိမ့်ဆက်နေတဲ့ဒုက္ခနဲ့ငါလည်းပဲသင်္ခါရနှိမ့်ဆက်နေတဲ့ဒုက္ခနဲ့ตูแลยุคนังขันธาริทุกข์ยောက်နေတာဟုတ်ကဲ့လားအဲ့ဒီကြတော့ဘာဖြစ်ရောပုပ်ကိုလို့ဆွဲတာမဟုတ်ပါဟုတ်ကဲ့လားဘာကိုဆွဲတာရောဒုက္ခရောက်နေတော့ခန္ဓာ၅ပါးကိုမြင်တာအဲ့ဒီမြင်တော့မှခန္ဓာ၅ပါးအချင်းချင်းဒုက္ခတွေအချင်းချင်းမြင်တာဟုတ်ကဲ့လားအဲ့ဒါဟာဘာထိအောင်မြင်တာရောတန္တရာခยีတဲ့ခြင်းအတူတူပါတူလာတော့တန္တရာခยีတဲ့ခြင်းအတူတူတဲ့ပါတူလာတော့ဒုက္ခရောက်သွားခြင်းအတူတူတဲ့နော်အေးအဲ့ဒါတွေဟာတဲ့ပါတယ်ရောပညာနဲ့သင်ခြင်းမှဒီအတိဘယ်တွေကတိတာဖတ်ကြလားအဲ့ဒီအတိဘယ်တွေကိုတိလာတဲ့အခါတဲ့အဲ့ဒီဉာဏ်ကပါကိုပေးတာတော့ယုံ난ခန္ဓာနှင့်ပတ္တိဘဝအမြင်ကိုအမှန်တိုင်းပေးတာဟုတ်ကဲ့ဗာနဲ့ပတ်သက်တာတော့ယုံ난ခန္ဓာနဲ့ပတ်သက်တဲ့ဘဝအမြင်ကိုပေးတာအဲ့ဒီထဲမှာပါကိုဖယ်ထားတာတော့ငါအစွဲကိုဖယ်လို့ဟုတ်ကဲ့လားငါအစွဲကိုဖယ်နိုင်မှာဒီအမြင်ကအမြင်မှန်ကိုရတာအေးအဲ့ဒီမှားသေးသေးချာချာစကားလုံးလေးတုံးတာပါတယ်နော်မှန်သောအတိအမြင်ဟုတ်ကဲ့လားဘာခေါ်လဲမှန်သောအတိအမြင်မှန်သောအတိအမြင်ကဘာနဲ့ပတ်သက်လို့လို့ရုပ်ခန္ဓာနာမ်ခန္ဓာစိတ်နဲ့ကိုယ်နဲ့ပတ်သက်လို့မှန်သောအတိအမြင်ဟုတ်ကဲ့အဲ့ဒီမှန်တော့အတိအမြင်ကိုပါဠိလိုခေါ်တော့ဘာခေါ်တော့တမ္မာဒိဋ္ဌိဘယ်လိုခေါ်လဲတမ္မာဒိဋ္ဌိတမ္မာဒိဋ္ဌိပါတယ်တမ္မာဒိဋ္ဌိဆိုပါတယ်အတိအမြင်မှန်တာမှန်သောအတိအမြင်အရေးကြီးတဲ့အချက်ကမှန်သောအတိအမြင်ဆိုတဲ့တမာဒိဋ္ဌိဆိုတဲ့ဇာကားကိုအခုလိုပိုင်ပိုင်ချာချာသင်ဉ္ဇဏ်ဓမ္မမှန်သောအတိအမြင်ရတာဟုတ်ကဲ့ဘယ်လိုရတာတော့ဒီယုတ်ခန္ဓာပဲဖြစ်ဖြစ်ဒီနံခန္ဓာပဲဖြစ်ဖြစ်စင်ဆက်မပြတ်မယမနာအလုတ်တွေလုံနေရတယ်လုံနေရတဲ့အတွက်ဒီခန္ဓာကြီးဟာအလွန်အလွန်ဆင်းရဲတယ်ရလို့မရလို့ဒုက္ခတွေရောက်နေတယ်ဟုတ်ကဲ့မလားအဲ့ဒီတကယ်အဟုတ်ရှိတဲ့ဒုက္ခအမှန်ကိုမြင်နေတော့ဒီဘဝဟာဒုက္ခနဲ့တိဆောက်တာမဟုတ်ဘာနဲ့တိဆောက်နေရတာလဲ
ดุขขานี่ปาดุขขาหรอชินเยดุขขาปิ่วเปลี่ยนไถ่เต็งเยดุขขาดีดุขขาเมียนี่ตีสอบเนียได้ปาได้หรอขันธ์5บาหอกล่ะเอ้ยหอกพี่ไอ้นี่รอไอ้นี่มาอเมียนมั่นล่ะพี่หอกล่ะอเมียนมั่นတော့มาဒီခန္ဓာ5ပါးနဲ့ရှင်ပြီးတော့မိမိအကြောင်းစဉ်းစားစဉ်းစားသူတစ်ပါးအကြောင်းစဉ်းစားစဉ်းစားဒီအခြေခံနဲ့စဉ်းစားရင်နဲ့စဉ်းစားခြင်းတွေးတောခြင်းဟုတ်ကလားစဉ်းစားခြင်းတွေးတောခြင်းကိုတဲ့ဘယ်လိုခေါ်လဲသင်္ကပ္ပအခုလိုအမှန်အတိုင်းတွေးတောတတ်တော့ဘာဖြစ်တာလဲตมาติงกัปปะหอกล่ะหาได้รู้มันเนาะอตวยอาจารย์หอกล่ะมันเนาะอตวยอาจารย์สรุปบลูขอให้ตมาติงกัปปะภาษีมารู้ตมาฤทธิ์ဖြစ်มาตมาติงกัปปะဖြစ်တယ်အမှန်မြင်မှာအမှန်တွေးမယ်ဟုတ်ပါလားအေးအဲ့ဒီတဘာဝတွေကိုတဲ့တည်တည်ချာချာတိလာပြီဆိုတော့အခြေခံပါအကြဆုံးနော်တမာဒိဋ္ဌိမှန်သောအတိအမြင်မှန်သောအတိအမြင်ကိုအခြေခံမှဘာဖြစ်တော့မှန်သောအတွေးဟုတ်ကလားမှန်သောအကြံအဲ့ဒီလိုအတွေးလဲမှန်နေတဲ့အကြံလဲမှန်နေဟုတ်ကဲ့လားအတွေးမှန်အကြံမှန်တဲ့ပုဂ္ဂိုလ်ဟာတဲ့နော်ပြောစရာရှိလို့စကားတွေပြောရမယ်ဆိုရင်ဟုတ်ကဲ့လားဘာတွေပြောနော်အခုနေ့ကပြောနေတဲ့ဘာပါလားတူတပါအပေါ်မှာကိုနဲ့အတူကိုကပြောနေတဲ့စကားပြောတဲ့လူကိုဘယ်လိုမြင်လာတော့သူလည်းပဲခန္ဓာ5ပါးယုံနာ2ပါးသူလည်းပဲသင်္ခါရဒုက္ခဝိပရိနာမဒုက္ခတွေနှိပ်စက်တာကိုခံနေရတဲ့လူလို့မြင်လာတော့စိတ်ထဲရပါဖြစ်တယ်ကျင်နာတယ်ဟုတ်ကဲ့လားစာနာတယ်ထောက်ထားတယ်တနာတယ်မေတ္တာရှိအဲ့ဒီအခါကျတော့ပြောတဲ့စကားကဘယ်လိုစကားတွေပြောမှာတော့ကျင်ညာနာပြောမယ်ကောင်းကောင်းမွန်မွန်ပြောမယ်ပြီးတော့ဘာဖြစ်တော့အကျိုးရှိတာကိုပြောမယ်ဟုတ်ကဲ့အဲ့ဒီလိုပြောတဲ့အပြောမျိုးဘာခေါ်တော့မှန်တော့အပြောပါဠိလိုဘယ်လိုခေါ်တော့တမ္မာဝါစာเออไอ้หลูเว่นึ่งเน่ဆက်ตွယ်တဲ့နေရာမှာတယ်မကပါဘူးတဲ့ကိုအမှုရာနဲ့ဆက်ตွယ်တယ်ဆိုတာအမျိုးစုံဆက်ตွယ်ရတယ်ဟုတ်လားအဲ့ဒီလိုဆက်ตွယ်တဲ့အခါမှာဒီကိုအမှုရာတွေဒီအလုတ်တွေနဲ့အလုတ်လုတ်တဲ့အခါတဲ့ဉာဏ်ဉာဏ်နာနာနဲ့ဟုတ်ကဲ့လားပြောတယ်ဆိုတယ်လုတ်တယ်ကိုင်းတယ်ဟုတ်ကဲ့လားတမဝါစာဆိုတာမှန်တော့အပြောအဲ့ဒီနောက်ကဘာလိုက်လာတယ်မှန်တော့အလုံးဟုတ်ကဲ့အဲ့ဒါကိုဘယ်လိုခေါ်တော့သမ္မာကမ္မန္တဟုတ်ပါလားအဲ့တော့ဘယ်လိုပြောတာလဲအပြောမှန်မှအဲအမြင်မှန်မှအတွေးမှန်တယ်အတွေးမှန်မှအပြောမှန်တယ်အတွေးမှန်မှအလုံးမှန်ဟုတ်ကဲ့အေးအဲ့ဒီမှာအရေးအကြီးဆုံးပရမသုံးချက်ကပါတယ်နော်တမာဒိဋ္ဌိအဲ့ဒီဟာတွေအားလုံးဗမာလိုပြောနေတာပါဠိလိုဆိုတော့သူတို့ကိုဘယ်လိုခေါ်တော့မဲခင်ဟုတ်ကဲ့ပါဠိလိုဘယ်လိုခေါ်လဲမဲခင်တမာဒိဋ္ဌိမဲခင်ဟုတ်ကဲ့အေးတမာသင်္ကပ္ပမဲခင်အဲ့ဒီမှာဟောဒီတမကမန္တဆိုရက်အလုတ်လဲမှန်တယ်အပြောလဲမှန်တယ်
อารมณ์มาอภิยมมาเรื่อยบาร์เรออันนี้ทายมันนะเขาก็อันนี้ทายมันเนสุราเบลูรุงทรออภูพิยนิเรลุมุกิสาวาวาริโกลุดเดนียมาอัตเตมุวันยังชาพุยราโคเรเขาก็ละเอรินียมาบาร์เรออัตเตมุวันยังมันมาเขาก็ละเอรินมันโดอัตเตมุยมุเอราวปาลีลูเบลูขอรตมาอาชีวะฮอรีตมาดิฐิเนตมาติงกัปปะตูรูโกปาขอเรปัญญาเมกินปริมาตมาวาสาตมากัมมันตะตมาอาชีวะตูรู้ปากขอเรศีลเมกินเข้าบ้าละเอริโรศีลเมกินอ่ะตรงบ้าปัญญาเมกินอ่ะนับบ้าเมกินเป็นบาสีรู้งาบาสีวาวีเข้ากันละเอริมามาอากุเยจีเดเชโกเรตีอาเมเร่ฮอริปัญญาเมกินีหรือนี่เนาะตีสาวทารอตีสาวทารอเอริอามิมมามาเร่อามิมมามาเอราวาขอรมันโดอาทมูเข้ากันละมันโดอาทมูโกเรมันโดอาทมูโกเลยขอเรตมาวายมาเข้ากันละมันเราเอาเมียมูด้วยสิ่งเยี่ยมูเอราวเรตตัมมาแต่ดีเข้ากันเอริตบาวาริอุติติชาจาร์เรนาเลอมสินดาร์เข้ากันฮอริอาทมูมันเนเอาเมียมูมันเนปานเนปานเนรู้ตมาวายมันเนตมาตุดีเอริจารโอมาเรเอริโลเรตติเนชิมาเรมันโดติเนมูอาพิลาเรมันโดติเนมูตัมมาตัมมาดีเข้ากันเหรอเอริฮาโกเรติติชาจาเรพยาศิมปีเรอาศิมดีตรงบ้าดีตรงบ้าว่าขอรู้ตัมมาดีเมกินเอราอารมณ์เป็นบารุสิบบาเมกินสิบบาเข้ากันละเอริลูเสียหาตีดีเนยเนี่ยเนาะนี่ไหนมาสิกะฮอริตีเนยไหนเอาเนี่ยเนาะเสียตีดีเนยเนยยาวอะคูพิโอเรเมกินคนนับป่าเปียสายอะไรมาได้ที่มาถึงกับป่า
ตมาวาสาตมากัมมันตะตมาอาชีวะตมาวายมะตมาตติเอริเมเกนคนปาติตมาตมารีผิดผู้อด้วยอัถอัปปันปิโดเมเกนคนปาเข้ากันล่ะตมารีสูดอมังกันดอตีญิงดิสิกผิดลาผู้อด้วยบรรดาถอดปัญญาล่ะเนาะคนปาดอเมเกนกะถอดปัญญาเด้เข้ากันล่ะเอริคนปาหาเด้ดีตมาดีอีอัจฉันอย่างเลยผิดเด้อัถอัปปันเลยผิดเด้ถูกกะล่ะเอไอ้อีอัจจังอย่าเด้เนาะเอไอ้อีอัจจังอย่าหาดีโลตะเกเส้นญินดอปกกูมามาดาลิยดีอติดีอัญญ์นี่มีมาเด้มีเนาะไอ้ตมาตมาดิย่ารอบาผิดตรงไอ้ตมาดิอาดิเด้ฮ้ออกุပြောနေเด้บาดิรุอัตตะกะနှိပ်ဆက်လို့ယောက်နေเด้บาดิรุဒုက္ခเด้ဟုတ်กะล่ะบากะနှိပ်ဆက်လို့อัตตะกะနှိပ်ဆက်လို့ယောက်နေเด้ဒုက္ခเด้ไอ้ดิทุกข์ฤหาเด้ไอ้อัตตะอสวยจองโหลตี่รออคุပြောเด้แม่กิน10ปาอจีตรงผิดเด้บาเด้รอตีใหญ่หมู่ตมาตมาดิกาบากูส่งย้วยไปรงอะไรนะตัมมาวิมุตติถูกกะล่ะวิมุตติวิมุตติဆိုတာဘာလဲနော်လွတ်မြောက်ခြင်းถูกกะล่ะวิมุตติဆိုတာဘာလဲဘယ်ကလွတ်မြောက်တာတော့อัตตะอสวยမှလွတ်မြောက်ခြင်းถูกป่ะล่ะအဲ့တော့အဲ့ဒီอัตตะอสวยကလွတ်မြောက်အောင်เปลั่นเน็ตเตยอ่ะเมกิน10บาลั่นเน็ตเต็มมาเออเราတို့တွေတဲ့ဟောဒီပညာတွေကိုအခုသင်ယူရပါပြီเนาะဘယ်သူကသင်ပေးတာတော့ဘုရားရှင်သင်ပေးတာဟောဒီပညာတွေကိုအဟုတ်ကိုယ်တိုင်အသုံးပြုနိုင်ရင်တဲ့မိမိကိုယ်တိုင်ခံစားနေရတဲ့အတ္တဤညင်ပန်းနှိပ်စက်မှုမှလုကင်းနေအဲ့ဒီလိုလုံးဝလုကင်းသွားရင်ဘာဖြစ်တော့သောတာပန်ဖြစ်ပါတယ်ဟုတ်ကဲ့လားသောတာပန်ဖြစ်တယ်ဆိုရင်ဘာဖြစ်တော့နောက်ခုနဘဝပဲဆက်လက်ပြီးတော့နေရမယ်နိဗ္ဗာန်မဲ့ဖို့ရောက်မယ်ဟုတ်ကဲ့လားဒီခုနဘဝအတွင်းမှာလည်းပဲဘာဖြစ်တော့ငရဲတရိษံပြိတ္တာဆိုရဲအပယ်လေးပုံကိုမရောက်ဘူးဟုတ်ပါလားအဲ့တော့အဲ့ဒီလောက်အရေးကြီးတဲ့ธรรมะเมียကိုဘုရားရှင်ကပေးပါပြီကျွန်တော်တို့အခုตุฏฐမยะปัญญาเนี่ยလဲကြာပါပြီကိုကိုယ်တိုင်းမလုပ်ရမှာတော့စိတ္တမยะปัญญาเนี่ยသင်ញင်ပါภาวนามยะปัญญาเนี่ยလဲอัธุปาအဲ့ဒါမှဘုရားရှင်ပေးတော့အမွေမြားကိုကိုယ်ပိုင်ရမှာပါတဲ့เนาะအဲ့တော့ကျွန်တော်တို့တို့တွေဟောဒီปัญญาတွေကိုဒီလိုတဒါနဲ့လာပြီးတော့သင်ကြတယ်ပညာတွေတူပွားအောင်စီးပူးကြတယ်တဲ့ဒီအကျိုးတရားတွေเนาะကိုယ်တိုင်ခံစားရအောင်ကိုယ်တိုင်အကျိုးရှိအောင်တဲ့ဒီပညာတွေကိုတဲ့အခုလိုရထားတာတွေကိုမှတ်လဲမှတ်ပါစဉ်းစားလဲစဉ်းစားပါကြိုးစားလဲကြိုးစားအထုတ်ပါတဲ့မိမိနှင့်တကွာမိမိအိမ်သူအိမ်သားဆွေမျိုးမိတ်ဆွေများကိုလည်းပဲမြတ်တာပါတဲ့เนาะဒါဟာဘုရားရှင်ဤတပည့်သားမိများရဲ့လှုပ်ရှားလှုပ်ရှင်ကျင့်ရိုးကျင့်စဉ်ပါတဲ့เนาะအဲ့တော့ကျွန်တော်တို့တွေငိမ့်ငိမ့်ချမ်းချမ်းနဲ့အိမ်သူအိမ်သားတွေလည်းငိမ့်ငိမ့်ချမ်းချမ်းနဲ့သာသာရရာနဲ့နေနိုင်ဖို့ဘုရားရှင်ပေးတဲ့နိပညာဖြစ်ပါတယ်အဲ့တော့ကျွန်တော်တို့တွေဒီတရားများကိုပါတယ်เนาะမမေ့မလျော့เนาะမပေါ့မတန်းတည်တည်ချာချာစဉ်းစား
สิ่งยิ่งบิดอัตุจาราเนี่ยดามาปับพิมารุในบ้านแม่ผู้เลี้ยงยันทุกเช้าเป้ายามาพิบาร์เออเอาลงโลธรรมะไม่สุ่ยมีในบ้านแม่ผู้เลี้ยงยันทุกเช้าเป้ายามอัตุนัยยาวาสีภูระตาดนาสีรานได้เทิดดูภูระตาดนาสีรานได้เทิดดูภูระตาดนาสีรานได้เทิดดูตาดูตาดูตาดู